ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ମହାନଦୀ ଜଳ ବିବାଦ ପ୍ରାଧିକରଣ ଆଏଜ୍ ଓଡ଼ିଶା ଛତିଶଗଡ଼ ଭିତରେ ଥିବା ମହାନଦୀ ଜଳ ବିବାଦ ମାମଲାର ଶୁଣାଣି କରିଛନ୍। 2027 ମସିହା ଜାନୁଆରୀ 13 ତାରିଖକେ ମହାନଦୀ ଜଳ ବିବାଦ ପ୍ରାଧିକରଣ ସମୟକେ କେନ୍ଦ୍ର ସରକାର ବଢ଼େଇଛନ୍। ଇ ବାବଦେ ଜଳ ସମ୍ପଦ, ନଦୀ ବିକାଶ ଆଉ ଗଙ୍ଗା ସଂରକ୍ଷଣ ମନ୍ତ୍ରଣାଳୟ ତରଫୁ ବିଜ୍ଞପ୍ତି ବାହାରିଛେ। ରାଜ୍ୟ ସରକାରଙ୍କ ତରଫୁ ଜଳ ବିବାଦର ସମାଧାନ ଲାଗି ଟ୍ରିବ୍ୟୁନାଲନ ଷ୍ଟାଟସ ନୋଟ ଦାଖଲ କରାଯାଇଛେ। ସିଆଡ଼େ ଆଏବା ଶୁଣାଣି 20 ତାରିଖକେ ଧାରିଜ କରାଯାଇଛେ ବୋଲି ଆଡଭୋକେଟ ଜେନେରାଲ ପୀତାମ୍ବର ଆଚାର୍ଯ୍ୟ କହିଛନ୍। ଗଲା ବଛର ଅଗଷ୍ଟ ମାସୁ ଦୁହି ରାଜ୍ୟର ବୈଷୟିକ ଟିମର 13 ଥର ବୈଠକ ହେଇଛେ। ଆପୋଷ ବୁଝାମଣା ନେଇକରି ଆଲୋଚନା ସଫଳତାର ସହିତ ଆଗକେ ବଢ଼ିଛେ ବୋଲି ଆଡଭୋକେଟ ଜେନେରାଲ ଶ୍ରୀ ଆଚାର୍ଯ୍ୟ କହିଛନ୍। ନୂଆଦିଲ୍ଲୀ ବି.ଆର୍. ଆମ୍ବେଦକର ଆନ୍ତର୍ଜାତୀୟ କେନ୍ଦ୍ରନ ସିଆଇଡିସି ତରଫୁ ହେଇଥିବା 17 ନମ୍ବର ବିଶ୍ୱକର୍ମା ପୁରସ୍କାର ବିତରଣ ସମାରୋହ ଥି ଓଡ଼ିଶା ସବୁନୁ ଅତକା ବର୍ଗ ଥି ପୁରସ୍କାର ପାଇଛେ। ରାଜ୍ୟର ପୂର୍ତ୍ତ ବିଭାଗର ତିନଟା, ଜଳସମ୍ପଦ ବିଭାଗର ପାଞ୍ଚଟା ଆଉ କ୍ରୀଡ଼ା ବିଭାଗର ଦୁଇଟା ପ୍ରକଳ୍ପ ପୁରସ୍କୃତ ହେଇଛେ। କାର୍ଯ୍ୟକ୍ରମ ଥି କେନ୍ଦ୍ରମନ୍ତ୍ରୀ ନୀତିନ ଗଡ଼କରୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ନିର୍ମାଣ କ୍ଷେତ୍ର ଥି ନବସୃଜନ ଉପରେ ଜୋର ଦେଇଥିଲେ। ରାଜ୍ୟର ଭିନ୍ ଭିନ୍ ଜାଗାନ ଅମୃତ ପିଢ଼ି ସାରସ୍ୱତ ସମାରୋହ ଉଦୟ କାର୍ଯ୍ୟକ୍ରମମାନ ହେଇଯାଇଛେ। ବରଗଡ଼ ଜିଲ୍ଲାର ସବୁ ସ୍କୁଲ ଆଉ କଲେଜନ ଅମୃତ ପିଢ଼ି ସାରସ୍ୱତ ସମାରୋହ ହେଇଥିଲା। ବକ୍ତୃତା, ପ୍ରବନ୍ଧ ଲିଖନ ଆଉ କବିତା ଲିଖନ ବାଗି ପ୍ରତିଯୋଗିତାମାନ କରାଯାଇକରି କୃତି ଛାତ୍ରଛାତ୍ରୀମାନକୁ ଇ ଉଦୟ ପୁରସ୍କୃତ କରାଯାଇଛେ। ଦେବଗଡ଼ ଜିଲ୍ଲା ପରିଷଦ ସମ୍ମିଳନୀ କକ୍ଷନ ଅମୃତ ପିଢ଼ି ସାରସ୍ୱତ ସମାରୋହ ପାଳିତ ହେଇଯାଇଛେ। କାର୍ଯ୍ୟକ୍ରମ ଥି ଜିଲ୍ଲାର 73 ଜଣ କବି କବିତା ପାଠ କରିଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଳ ସ୍ୱୟଂଶାସିତ କଲେଜନ ଓଡ଼ିଆ ଭାଷା ସାହିତ୍ୟ ବିଭାଗ ତରଫୁ ଆଏଜ୍ ଆଲୋଚନା ଚକ୍ର ହେଇଯାଇଛେ। ଇ ଉଦୟ ଭିନ୍ ଭିନ୍ ପ୍ରତିଯୋଗିତାମାନ କରାଯାଇକରି ଛାତ୍ରଛାତ୍ରୀମାନକୁ ପୁରସ୍କୃତ କରାଯାଇଛେ। ଦେବଗଡ଼ ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ଜିଲ୍ଲାପାଳ କବୀନ୍ଦ୍ର ସାହୁଙ୍କର ଅଧ୍ୟକ୍ଷତା ଥି ପୋଷଣ ପକ୍ଷ ସମନ୍ୱୟ କମିଟି ବୈଠକ ହେଇଯାଇଛେ। ଛୁଆମାନକୁ ପୁଷ୍ଟିକର ଆଉ ପୋଷଣ ଖାଦ୍ୟ ଯୋଗାଇ ଦେବାର ସହିତ ସେମାନଙ୍କର ବିକାଶ ଲାଗି କାର୍ଯ୍ୟକାରୀ ହେଉଥିବା ଭିନ୍ ଭିନ୍ ଯୋଜନାକେ ଲୋକାଭିମୁଖୀ କରବାର ବାବଦେ ଜିଲ୍ଲାପାଳ ଆଲୋକପାତ କରିଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଳ ଏନ୍ଏସି ନ ୱାର୍ଡ ପରିମଳ ତରଫୁ ସ୍ୱଚ୍ଛତା ଅଭିଯାନ ହେଇଯାଇଛେ। ରାଜା ଆର୍ତ୍ତତ୍ରାଣ ହାଇସ୍କୁଲ ପଡ଼ିଆକେ ସଫେଇ କରବାର ସହିତ ସ୍କୁଲ ପରିସରକେ ସଫା ରଖବାର ଲାଗି ଦରକାରୀ ସୁରକ୍ଷା ବ୍ୟବସ୍ଥା ନେବାରକେ ସ୍କୁଲ ପ୍ରଶାସନକେ ନିର୍ଦ୍ଦେଶ ଦିଆଯାଇଛେ। ସ୍ୱଚ୍ଛ ସାଥୀ ବିଜ୍ଞାପିତ ଅଞ୍ଚଳର ସବୁ କର୍ମଚାରୀମାନେ ଇ ଅଭିଯାନ ଥି ସାମିଲ ହେଇଥିଲେ। ବୌଦ୍ଧ ଜିଲ୍ଲା ଟିକରାପଡ଼ା ଗାଁ ନ ଜୁଏ ଲାଇକରି ଜନେ ବୁଢ଼ୀର ଜୀବନ ଯାଇଛେ। ବାଁଶୁଣୀ ଅଗ୍ନିଶମ ବାହିନୀ ଘଟଣା ଜାଗାନ ପହଞ୍ଚିକରି ନିଆଁକେ ଆୟତ୍ତ କରବାର ସହିତ ବୁଢ଼ୀକେ ଉଦ୍ଧାର କରିକରି ଡାକ୍ତରଖାନାନ ଭର୍ତ୍ତି କରିଥିଲେ। ହେଲେ ଚିକିତ୍ସାଧୀନ ଅବସ୍ଥା ଥି ତାଙ୍କର ଜୀବନ ଯାଇଥିଲା। ସେନର ପୁଲିସ ଘଟଣାର ତଦନ୍ତ ଜାରି ରଖିଛେ। ରାଜ୍ୟେ ପାନୀୟ ଜଳ ନିଗମ ଗଠନ ହେବା ବୋଲି ପଞ୍ଚାୟତ ରାଜ ମନ୍ତ୍ରୀ ରବିନାରାୟଣ ନାୟକ କହିଛନ୍। IT ଆଉ ଡିଜିଟାଲ ପ୍ଲାଟଫର୍ମ ସାଙ୍ଗେ ନିଗମ କାମ କରବା। ପ୍ରକଳ୍ପର ଦାୟିତ୍ୱ 5 ବଛର ଲାଗି ଗୁଟେ ସଂସ୍ଥାକେ ଦିଆଯିବା। ଖୁବ୍ ଜଲଦି ଓଡ଼ିଶାର ଗୁଟେ ପ୍ରତିନିଧି ଦଳ ମଧ୍ୟପ୍ରଦେଶ ଆଉ କର୍ଣ୍ଣାଟକ ଯାଇକରି ନିଗମର ରୂପରେଖ ବାବଦେ ଅନୁଧ୍ୟାନ କରବେ ବୋଲି ମନ୍ତ୍ରୀ ଶ୍ରୀ ନାୟକ କହିଛନ୍। ପ୍ରଫେସର ବିଭୂତି ଭୂଷଣ ମଲ୍ଲିକ ବଲାଙ୍ଗୀରର ରାଜେନ୍ଦ୍ର ବିଶ୍ୱବିଦ୍ୟାଳୟର କୁଳପତି ଭାବେ ଯୋଗ ଦେଇଛନ୍। ଭାରପ୍ରାପ୍ତ କୁଳପତି ପ୍ରଫେସର ପ୍ରଦୀପ୍ତ କୁମାର ବେହେରାଙ୍କନୁ ଶ୍ରୀ ମଲ୍ଲିକ ଇ ଦାୟିତ୍ୱ ନେଇଛନ୍। ଇ ଉଦୟ ପିଜି କାଉନସିଲର ଅଧ୍ୟକ୍ଷ ପ୍ରଫେସର ପ୍ରତାପ କୁମାର ଦାସଙ୍କର ସଂଯୋଜନା ଥି ହେଇଥିବା ସମ୍ବର୍ଦ୍ଧନା ସଭା ଥି ବିଶ୍ୱବିଦ୍ୟାଳୟର ରେଜିଷ୍ଟ୍ରାର ହରପ୍ରସାଦ ଭୋଇ, ପରୀକ୍ଷା ନିୟନ୍ତ୍ରକ ଡକ୍ଟର ଶ୍ୟାମ ଭୋଇ, ବିତ୍ତ ନିୟନ୍ତ୍ରକ ଚନ୍ଦ୍ରମଣି ମିର୍ଦ୍ଧା, କଲେଜ ଡେଭଲପମେଣ୍ଟ କାଉନସିଲର ନିର୍ଦ୍ଦେଶକ ଡକ୍ଟର ଜିତେନ୍ଦ୍ର କୁମାର ପ୍ରଧାନ, ଏଚଆରଡିସି ନିର୍ଦ୍ଦେଶକ ପ୍ରଫେସର ରାଜକିଶୋର ପାତ୍ର ଆଉ ସେକ୍ସନ ଅଫିସର ରତ୍ନ କୁମାର ରାଉତ ପ୍ରମୁଖ ଯୋଗ ଦେଇଥିଲେ। ବୁର୍ଲାର ସାମାଜିକ, ସାଂସ୍କୃତିକ ଆଉ ଜନକଲ୍ୟାଣ ଅନୁଷ୍ଠାନ ପ୍ରତିଷ୍ଠା ତରଫୁ ଗୁଟେ ରକ୍ତଦାନ ଶିବିର ହେଇଯାଇଛେ। ଭିମସାରର ଆଗର ଅଧ୍ୟକ୍ଷ ପ୍ରଫେସର ଡାକ୍ତର ବ୍ରଜମୋହନ ମିଶ୍ର, ମୁଖ୍ୟ ଅତିଥି ବୁର୍ଲା ରକ୍ତଭଣ୍ଡାରର ମୁଖ୍ୟ ଡାକ୍ତର ଚିତ୍ତରଞ୍ଜନ ପଣ୍ଡା ଆଉ ଲୋକସମ୍ପର୍କ ଅଧିକାରୀ ଡାକ୍ତର ଦେବାଶିଷ ମିଶ୍ର ସମ୍ମାନିତ ଅତିଥି ଭାବେ ଯୋଗ ଦେଇକରି ଶିବିରକେ ଉଦ୍ଘାଟନ କରିଥିଲେ। ଅନୁଷ୍ଠାନର ସଭାପତି ପ୍ରସନ୍ନ କୁମାର ସାହୁଙ୍କର ଅଧ୍ୟକ୍ଷତା ଆଉ ତରଣୀ ସେନ ଚାନ୍ଦଙ୍କର ସଂଯୋଜନା ଥି ହେଇଥିବା ଏହି କାର୍ଯ୍ୟକ୍ରମ ଥି ସୁବ୍ରତ ପଟ୍ଟନାୟକ ଅତିଥିମାନଙ୍କୁ ସମ୍ମାନିତ କରିଥିବାର ବେଲେ ରାଜେଶ ପଟ୍ଟନାୟକ ଧନ୍ୟବାଦ ଦେଇଥିଲେ। ଶିବିର ଥି 300 ୟୁନିଟ ରକ୍ତ ସଂଗ୍ରହ ହେଇଥିଲା। ଆପଣମାନେ ଖବର ଶୁନୁଛନ୍ ସ୍ପିକାର ୟୁଟ୍ୟୁବ ଚ୍ୟାନେଲ ଥି। ସମ୍ବଲପୁରର ପରମାନପୁର ହାଇସ୍କୁଲ ନ ବିଶିଷ୍ଟ ସ୍ୱାଧୀନତା ସଂଗ୍ରାମୀ ପଣ୍ଡିତ ଲକ୍ଷ୍ମୀନାରାୟଣ ମିଶ୍ରଙ୍କର 123 ନମ୍ବର ରାଜ୍ୟସ୍ତରୀୟ ଜୟନ୍ତୀ ପାଳିତ ହେଇଯାଇଛେ। ପଣ୍ଡିତ ଲକ୍ଷ୍ମୀନାରାୟଣ ମିଶ୍ର ଯୁବକ ସଂଘ ତରଫୁ ହେଇଥିବା ଏହି କାର୍ଯ୍ୟକ୍ରମ ଥି ସଂସ୍କୃତି ଗବେଷକ ଡକ୍ଟର ଶ୍ୟାମ ସୁନ୍ଦର ଧର ମୁଖ୍ୟ ଅତିଥି, ଡକ୍ଟର ସତ୍ୟନାରାୟଣ ଠାକୁର ମୁଖ୍ୟ ବକ୍ତା ଆଉ ଡକ୍ଟର ଲକ୍ଷ୍ମୀନାରାୟଣ ପାଣିଗ୍ରାହୀ ସମ୍ମାନିତ ଅତିଥି ଭାବେ ଯୋଗ ଦେଇଥିଲେ। ସମ୍ବଲପୁର ପ୍ରେସ କ୍ଲବର ସାଧାରଣ ସମ୍ପାଦକ ଆଉ ନିର୍ମାଇଲ ସାହିତ୍ୟ ସଂସଦର ସଭାପତି ଭବାନୀ ଭୋଇ ବି ଏଥି ଯୋଗ ଦେଇଥିଲେ। ଏହି ଉଦୟ ପଣ୍ଡିତ ଲକ୍ଷ୍ମୀନାରାୟଣ ମିଶ୍ରଙ୍କର ସମ୍ପର୍କୀୟ ଭାଇ ଜଗତେଶ୍ୱର ମିଶ୍ର ଆଉ ପରିବାରର ସଭ୍ୟ ସୁଧାଂଶୁ ଶେଖର ମିଶ୍ର ସ୍ୱତନ୍ତ୍ର ଅତିଥି ଭାବେ ଯୋଗ ଦେଇଥିଲେ। କାର୍ଯ୍ୟକ୍ରମ ଥି ଜଗତେଶ୍ୱର ମିଶ୍ର ପଣ୍ଡିତ ଲକ୍ଷ୍ମୀନାରାୟଣ ମିଶ୍ର ପରମାନପୁରରେ ଜନମ ହେଇଥିବାର କହିଥିଲେ। ଇତାର ସହିତ ସୁଧାଂଶୁ ଶେଖର ମିଶ୍ର ବିଲ୍ ପଣ୍ଡିତ ଲକ୍ଷ୍ମୀନାରାୟଣ ମିଶ୍ରଙ୍କର ପରମାନପୁର ସାଙ୍ଗେ ଥିବାର ସମ୍ପର୍କ ବାବଦେ କହିଥିଲେ। ଇ ଉଦୟ ନିର୍ମାଇଲ ସାହିତ୍ୟ ସଂସଦ ତରଫୁ 3 ମାସିଆ ନିର୍ମାଇଲ ସାହିତ୍ୟ ପତ୍ରିକା ଅତିଥିମାନେ ଉନ୍ମୋଚନ କରିଥିଲେ। କାର୍ଯ୍ୟକ୍ରମକେ ଯୁବକ ସଂଘର ସଭାପତି ସବୀର ରଞ୍ଜନ ନାଥ ପରିଚାଳନା କରିଥିଲେ। ଯୁବକ ସଂଘର ସାଧାରଣ ସମ୍ପାଦକ ସରୋଜ କୁମାର ନାଥ ଅତିଥିମାନଙ୍କୁ ସ୍ୱାଗତ କରିଥିଲେ। ନିରୁପମା ନାଥଙ୍କର ସଂଯୋଜନା ଥି ଅରବିନ୍ଦ ପୂର୍ଣ୍ଣାଙ୍ଗ ଶିକ୍ଷା କେନ୍ଦ୍ରର ଛାତ୍ରଛାତ୍ରୀମାନେ ପ୍ରାରମ୍ଭିକ ସଙ୍ଗୀତ ଗାଇଥିଲେ। 2 ନମ୍ବର ଅଧିବେଶନ ଥି ବିଶିଷ୍ଟ ଗୀତିକାର ବିଭୂତି ଭୂଷଣ ନାଥ ସଭାପତିତ୍ୱ କରିଥିଲେ। ବିଶିଷ୍ଟ ଗାୟକ ମୋତିଲାଲ ଦୋରା, ବିଭୂତି ଭୂଷଣ ପଟ୍ଟନାୟକ, ତେଜରାଜ ନାୟକ, ସନ୍ତୋଷ ମିଶ୍ର, ତ୍ରିବିକ୍ରମ ମହାଣା ଆଉ ବେଣୁଧର ନାଥ ସଙ୍ଗୀତ ପରିବେଷଣ କରିଥିଲେ। ପରମାନପୁର ହାଇସ୍କୁଲର ପ୍ରଧାନ ଶିକ୍ଷକ ତପନେଶ୍ୱର ସାହୁ ଧନ୍ୟବାଦ ଦେଇଥିଲେ। ସେନ୍ତା ଇ ଉଦୟ ସମ୍ବଲପୁରୀ କବିତା ପାଠ ବିଲ୍ ହେଇଥିଲା। କବୟତ୍ରୀ ସୁଷମା ପ୍ରଧାନଙ୍କର ସଂଯୋଜନା ଥି ହେଇଥିବା ଇ କବିତା ପାଠୋତ୍ସବ ଥି ବହୁତ କବି କବିତା ପାଠ କରିଥିଲେ। ପଣ୍ଡିତ ଲକ୍ଷ୍ମୀନାରାୟଣ ଯୁବକ ସଂଘର ସୁବ୍ରତ ଗାହାଣ, ଅଚ୍ୟୁତା ନାଥ, ଦେବବ୍ରତ ନାଥ, ବାପୁନି ପୃଷ୍ଟି, ସଞ୍ଜୟ ଗାହାଣ, ସଞ୍ଜୀବ ନାଥ, ମନୋଜ ନାଥ, ନିର୍ମାଇଲ ସାହିତ୍ୟ ସଂସଦର ସମ୍ପାଦକ ପ୍ରଦ୍ୟୁମ୍ନ ବିଶି, ବରିଷ୍ଠ ସଦସ୍ୟ ତ୍ରିଲୋଚନ ସାହୁ, ଲଳିତ ମୋହନ ପ୍ରଧାନ, ରାହାସ ବିହାରୀ ନାୟକ, ମହେଶ୍ୱର ନାୟକ, ରାଜଲକ୍ଷ୍ମୀ ମିଶ୍ର, କୈଳାସ ବାରିକ, କାହ୍ନୁଚରଣ ନାଥ ଆଉ ଉମେଶ ମେହେର କାର୍ଯ୍ୟକ୍ରମ ଥି ସହଯୋଗ କରିଥିଲେ। ଝାରସୁଗୁଡ଼ା ଜିଲ୍ଲା ପ୍ରଶାସନ ଆଉ ରାଜ୍ୟ ସରକାରଙ୍କର ପ୍ରସିକ୍ୟୁସନ ନିର୍ଦ୍ଦେଶାଳୟର ସହଯୋଗ ଥି ଝାରସୁଗୁଡ଼ା ଜିଲ୍ଲାପାଳଙ୍କର କାର୍ଯ୍ୟାଳୟନ ଥିବା ଡିଏମଏଫ ସମ୍ମିଳନୀ କକ୍ଷ ଥି ଅଣକେଡର ପ୍ରସିକ୍ୟୁଟରମାନଙ୍କର ଲାଗି ଗୁଟେ 2 ଦିନିଆ ଇଣ୍ଡକ୍ସନ ଆଉ ରିଫ୍ରେସର ପ୍ରଶିକ୍ଷଣ କାର୍ଯ୍ୟକ୍ରମ ମୂଲ ହେଇଛେ। ଜିଲ୍ଲା ଆଉ ଦୌରା ଜଜ୍ ପ୍ରଶାନ୍ତ ନାୟକ ଉଦ୍ଘାଟନୀ ଉତ୍ସବ ଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିବାର ବେଲେ ଜିଲ୍ଲାପାଳ କୁନାଲ ମୋତିରାମ ଚୌହାନ ସମ୍ମାନିତ ଅତିଥି ଆଉ ଏସପି ଜିଆର ରାଘବେନ୍ଦ୍ର ସମ୍ମାନିତ ଅତିଥି ଭାବେ ଯୋଗ ଦେଇଥିଲେ। ପହେଲା ଦିନ ଏସପି ଜିଆର ରାଘବେନ୍ଦ୍ର ପ୍ରତିଭାଗୀମାନଙ୍କୁ ସମ୍ବୋଧିତ କରିକରି ଇଲେକ୍ଟ୍ରୋନିକ ଆଉ ଡିଜିଟାଲ ପ୍ରମାଣ, ଇ-ସାକ୍ଷ୍ୟ ଆଉ ଆଇସିଜେଏସ୍ ଉପରେ ଆଲୋଚନା କରିଥିଲେ। ଆଧୁନିକ ଯୁଗ ଥି ଅପରାଧିକ ତଦନ୍ତ କ୍ଷେତ୍ର ଥି ଡିଜିଟାଲ ପ୍ରମାଣର ସଂଗ୍ରହ, ସଂରକ୍ଷଣ ଆଉ ଇଟାକେ କୋର୍ଟ ନ ଉପଯୁକ୍ତ ଭାବେ ଉପସ୍ଥାପନ କରବାର ଲାଗି ସେ ଜୋର ଦେଇଥିଲେ। ଶିବିର ଥି ନ୍ୟାୟପାଳିକା, ଫରେନସିକ, ମେଡିକାଲ ଆଉ ଆଇନ ବିଶେଷଜ୍ଞମାନେ ରିସୋର୍ସ ପର୍ସନ ଭାବେ ଯୋଗ ଦେଇକରି ନୂଆ କରି ନିଯୁକ୍ତି ପାଇଥିବା ପ୍ରସିକ୍ୟୁଟରମାନଙ୍କୁ ଆଇନର ଭିନ୍ନ ଭିନ୍ନ ଦିଗ ଉପରେ ତାଲିମ ଦଉଛନ୍। ଓଡ଼ିଆ ପକ୍ଷ ପାଳନର 10 ନମ୍ବର ଦିନ ଆଏଜ୍ ଝାରସୁଗୁଡ଼ା ଜିଲ୍ଲାନେ ଲୋକକଳା ପାଇଁ ଦିନଟିଏ ଉତ୍ସବ ପାଳିତ ହେଇଯାଇଛେ। ଏଥି ଅତିରିକ୍ତ ଜିଲ୍ଲାପାଳ ବ୍ରଜବନ୍ଧୁ ଭୋଇ, କିଶୋର ଚନ୍ଦ୍ର ସ୍ୱାଇଁ, ଜିଲ୍ଲା ସଂସ୍କୃତି ଅଧିକାରୀ ହରିକୃଷ୍ଣ ବରିହା ପ୍ରମୁଖ ଯୋଗ ଦେଇଥିଲେ। ଝାରସୁଗୁଡ଼ା ସହରର ଗୁଟେ ପ୍ରମୁଖ ଜାଗାନ ଆଗର ବାଚସ୍ପତି କିଶୋର ମହାନ୍ତିଙ୍କର ପ୍ରତିମୂର୍ତ୍ତି ସ୍ଥାପନା ଦାବି କରିକରି ଝାରସୁଗୁଡ଼ା ଯୁବ ସଂଘ ତରଫୁ ଜିଲ୍ଲାପାଳଙ୍କୁ ଗୁଟେ ସ୍ମାରକ ପତ୍ର ଦିଆଯାଇଛେ। ଇ ବାବଦେ ଦିଆଯାଇଥିବା ଗୁଟେ ଚିଠିଥି କୁହାଯାଇଛେ ଯେ ଝାରସୁଗୁଡ଼ା ଇଲାକାର ଭିତ୍ତିଭୂମି ବିକାଶ ଲାଗି କିଶୋର ମହାନ୍ତିଙ୍କର ଅବଦାନ ବହୁତଟେ ଆଏ। ଇଣ୍ଟିଗ୍ରେଟେଡ ସ୍ପୋର୍ଟସ କମ୍ପ୍ଲେକ୍ସ ଆଉ ଗମନାଗମନ ଥି ତାଙ୍କର ଭୂମିକା ବହୁତଟେ ରହିଛେ। ଆଗାମୀ ପିଢ଼ିକେ ଅନୁପ୍ରାଣିତ କରବାର୍ ଲାଗି ଝାରସୁଗୁଡ଼ା ସହରନ ତାଙ୍କର ଗୁଟେ ପ୍ରତିମୂର୍ତ୍ତି ସ୍ଥାପନା କରାଯିବାର୍‌କେ ସଂଘ ତରଫୁ କୁହାଯାଇଛେ। ସମ୍ବଲପୁର ଜିଲ୍ଲା ଯୁଯୁମୁରା ବ୍ଲକର କୁକୁଡ଼ାପାଲି ଗ୍ରାମ ପଞ୍ଚାୟତର ନାଏବ ସରପଞ୍ଚ ରାମକୃଷ୍ଣ କରଙ୍କୁ ତାଙ୍କର ପଦନୁ ହଟେଇ ଦିଆଯାଇଛେ। ଶ୍ରୀ କର ଜନେ ଲୋକ ପ୍ରତିନିଧି ହେଇଥିଲେ ଭିଲ୍ ଠିକା କାମ କରୁଥିବାର ଅଭିଯୋଗ ହେଇଥିଲା। ଇତାକେ ନେଇକରି ସରପଞ୍ଚ ଗୀତାଞ୍ଜଳି ଦେହେରୀଙ୍କର ସାଙ୍ଗେ ତାଙ୍କର ବିବାଦ ଲାଗି ରହିଥିଲା। ହେଲେ ଜିଲ୍ଲାପାଳ ସବୁ ଅଭିଯୋଗର ତଦନ୍ତ କରବାର ଉତ୍ତରୁ ଶ୍ରୀ କରଙ୍କୁ ୱାର୍ଡ ମେମ୍ବର ଆଉ ନାଏବ ସରପଞ୍ଚ ପଦନୁ ହଟେଇ ଦେଇଛନ୍। ତଦନ୍ତନୁ ଜଣା ପଡ଼ିଛି ଯେ ଶ୍ରୀ କର ଜନେ ଲାଇସେନ୍ସ ଥିବା ଠିକାଦାର ଭିଲ୍ ଆନ୍। ଭୁଲ ଠିକଣା ଆଉ ଭୂତ କନଷ୍ଟ୍ରକ୍ସନ କମ୍ପାନୀ ଖୁଲିକରି ଜାଲିଆତି GST bill ଦେବାର ଧରା ପଡ଼ିଥିଲା। ସେଥିଲାଗି ତାଙ୍କୁ 11,36,806 ଟଙ୍କା ଭରନା ଦେବାର୍‌କେ GST commissioner ନିର୍ଦ୍ଦେଶ ଦେଇଥିବାର ଜଣା ପଡ଼ିଛେ। ପାଖାପାଖି 200 ନୁ ଅଧିକା ଜାଲିଆତି ବିଲ୍ ଜାଗାନ ଯୁଯୁମୁରା ବ୍ଲକର 94ଟା ବିଲ୍‌କେ ଆଧାର କରିକରି GST commissioner ଇ ପଦକ୍ଷେପ ନେଇଥିବାର କୁହାଯାଉଛେ। ସମ୍ବଲପୁରର ମା ସମଲେଶ୍ୱରୀ ମହିମା ପ୍ରଚାର ସମିତି ତରଫୁ ସୁବର୍ଣ୍ଣପୁର ଜିଲ୍ଲାର ବିନକାର ତ୍ରିବେଣୀ ଡାଏରୀର ସହଯୋଗ ଥି ସମ୍ବଲପୁରର ସମଲେଶ୍ୱରୀ ମନ୍ଦିରନ ଆଏଜ୍ ଛେନାପୋଡ଼ ଦିବସ ପାଳିତ ହେଇଯାଇଛେ। ମହିମା ପ୍ରଚାର ସମିତିର ଅଧ୍ୟକ୍ଷ ତ୍ରିବିକ୍ରମ ପ୍ରଧାନଙ୍କର ଅଧ୍ୟକ୍ଷତା ଥି ହେଇଥିବା ଏ କାର୍ଯ୍ୟକ୍ରମ ଥି ସମ୍ବଲପୁରର ମ୍ୟୁନିସିପାଲ କମିଶନର ରେହାନ ଖେତ୍ରୀ ମୁଖ୍ୟ ଅତିଥି, ବରିଷ୍ଠ ସାମ୍ବାଦିକ ହେମନ୍ତ କୁମାର ମହାପାତ୍ର ଆଉ ସମଲେଶ୍ୱରୀ ଟ୍ରଷ୍ଟ ବୋର୍ଡର ସଭାପତି ସଞ୍ଜୟ ବାବୁ ସମ୍ମାନିତ ଅତିଥି ଭାବେ ଯୋଗ ଦେଇଥିଲେ। ଏଥି ତ୍ରିବେଣୀ ଡାଏରୀ ତରଫୁ ତିଆର କରାଯାଇଥିବା ଆଠ ରକମର ଛେନାପୋଡ଼ ପ୍ରଦର୍ଶିତ ହେବାର ସହିତ ଭକ୍ତମାନକୁ ସେଟା ପ୍ରସାଦ ଆକାର ଥି ଦିଆଯାଇଥିଲା। ଝାରସୁଗୁଡ଼ା ଜିଲ୍ଲା ରେଙ୍ଗାଲି ଥାନା ପୁଲିସ ଗୋଚାଲାଣ ଅଭିଯୋଗ ଥି ଦୁଇ ଜଣ ଅଭିଯୁକ୍ତଙ୍କୁ ଗିରଫ କରିକରି କୋର୍ଟ ଚାଲାଣ କରିଛେ। ଗିରଫ ଅଭିଯୁକ୍ତମାନେ ହେଲେ ଖତକୁରବାହାଲ ଗାଁର ମହମ୍ମଦ ରାହିଲ ଅହମ୍ମଦ ଆଉ ଆଜମୀର କେରକେଟା। NH 49 ଦେଇକରି ଇମାନେ ଗୋଚାଲାଣ କରୁଥିବାର ବେଲେ କଦମଘାଟ ପାଖେ ପୁଲିସ ଚଢ଼େଇ କରିକରି ଦୁହି ଜଣକୁ ଗିରଫ କରିଥିଲା। ସେନ୍ତା ସେମାନଙ୍କରନୁ ଗୁଟେ ମୋବାଇଲ ଫୋନ ଆଉ ଦୁଇଟା ମୋବାଇଲ ସହିତ ପାଞ୍ଚଟା ଗୋରୁ ଜବତ କରାଯାଇଥିଲା। ଝାରସୁଗୁଡ଼ା ଆଉ ଦୁଇଟା ଜାଗାନ ଚଢ଼ଉ କରାଯାଇକରି 25 କେଜି 980 ଗ୍ରାମ ଗଞ୍ଜେଇ ଜବତ କରାଯାଇଛେ। ଏଥି କିର୍ଛିପାଲି ଗାଁର ରଘୁନାଥ ନାଗ ଆଉ କିର୍ମିରା ଗାଁର ମୁକ୍ତେଶ୍ୱର ବେହେରାଙ୍କୁ ଗିରଫ କରିକରି କୋର୍ଟ ଚାଲାଣ କରାଯାଇଛେ। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ୍ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ କରବାର ଲାଗି ଆମର ୟୁଟ୍ୟୁବ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାରକେ ଅନୁରୋଧ। ଆଏବା କାଏଲ ଖବର ଫେର୍ ଶୁନି ପାରବେ ରାତି 9 ବଜେ। ଜୁହାର।